ሰኒ ወላም ወሰኒ ማስያም ሓይሳም ወሓይሳት መተቅብለት ተለፍዝዮን ኤረትርያ፣ እግል ዮም ምሴት ዱሉይ ለሀለ አክባር እቀርብ እግልኩም። ከእሰልፍ ለዐበየ ርእሱ። ርኢስ እስያስ አፈወርቂ አስክ ሐዲስ ርኢስ ብራዚል ልእከት አሰናይ ነድአ። ሓክም አቅሊም ግብለት በሐር ቀያሕ ፊራሮ ፍዲት ሰረጣን ርሕም ለለዐውት አግቡይ እቱ ምስል ለከስሶም ጀሃት ሀድጋ። ለረክበው ሰልፈት መናበረቶም ክምሰል አስኔት እሎም ምስኩናም ምሕርበት አቅሊም ዐንሰበ ሸርሐው። ቅብለት ኮርያ ሐዲስ ጀርቤታት ሰዋሪክ ባሊስቲክ ወዴት። ሜርሐት ቬኔዙዌላ ወኮሎምብያ ዕላቃት ድወሎም እግል ለአደቅቦ ትፋሀመው። አዝመት እቅትሳድ መንጠቀት ዩሮ ዲብ ትትኬለም ገይስ ክምሰል ህሌት ሸርሐ። ምን ርእስ አክባር ዲብ ተፋሲሉ። ርኢስ እስያስ አፈወርቂ አስክ ርኢስ ብራዚል እንደ ገብአ ለተሐራ ሉላ ዳ ሲልቫ ዲብ ዮም 1 ኖቨምበር ልእከት አሰናይ ነድአ። ርኢስ እስያስ እብ ስሜት ሸዐብ ወሕኩመት ኤረትርያ እተ ነድአያ ልእከቱ፣ መትሐራይ ርኢስ ሉላ ዳ ሲልቫ እግል ስያሰት ወዐዳለት እጅትማዕየት ወመሳዋት ለትረሽድ ሰበት ተ፣ እግል ሸዐብ ብራዚል ሰእየት ለትሀይብ ክምሰልተ ወድሐ። ርኢስ እስያስ እንደ አትለ፣ መዋሰላት፣ መሳዋት ወመሳልሕ ድወል ወሸዐብ ለለአደምን ሐዲስ ወእድንያይ ንዛም ዲብ አደቃብ ብራዚል ዶር ውቁል እግል ተአግዴ ለቡተ ሰእየት ሸርሐ። ርኢስ ሉላ ዳ ሲልቫ ዲብ ዮም 30 ኦክቶበር እተ ገብአ ሕርያን ቱ፣ ዕልብ 39 ርኢስ ብራዚል እንደ ገብአ እብ ድግማን ለትሐራ። ርኢስ ሉላ ዳ ሲልቫ ምን ሰነት 2003 እስክ ሰነት 2010መ ርኢስ ብራዚል እንደ ገብአ ክምሰል ከድመ ለልትዘከር ቱ። ሓክም አቅሊም ግብለት በሐር ቀያሕ ሰፊር መሐመድ ሰዒድ መንታይ እብ ደረጀት ወጠን ምን ዮም 21 እስክ ዮም 25 ኖቨምበር ፊራሮ ፍድኢት ርሕም ሰረጣን እግል ትትዐወት ጅህድ ሕበር ናይ ኩለን መአሰሳት እግል ሊዚድ ትላካ። ዲበ ስታት ፈዓልየት ናይለ ፊራሮ እብ ደረጀት አቅሊም እግል አዳልዮት እት ዮም 30 ወ31 ኦክቶበር ዲብ መዲነት ዐሰብ ለገብአት ህድግ ሰፊር መሐመድ ሰዒድ መንታይ፣ ለበርናምጅ ዲብ ኩሉ ድዋራት እንደ ትባጽሐ ዓፍየት መጅተማዕ ደማን ጀላብ እግል ትርከብ፣ መካሪት አርድ ወመትመዳድ ናይለ አቅሊም ዲብ ሕሳብ እንደ አታ፣ እት ኩሉ መአሰሳት ለሀለ አርዛቅ እግል ልትመቃራህ ትወሳ። እት ውዛረት ዓፍየት መስኡል ወጠንያይ በርናምጅ ፍዲት አሰይድ ቴድሮስ ይሕደጎ ህዬ፣ እላ እግለ ምን ዓም 9 እስክ 14 ሰነት ለህለየ አዋልድ ለትትሀየብ ፍድኢት እብ ዋጅብ እግል ትትሰርገል፣ ዲብ ኩሉ ደገጊት ወዳሕያት አትፋዝዖት እግል ልግበእ ክምሰልቱ ወእብ ስዕ ህገጊት ዐድነ ለአትዳላ ለለደርስ ክቱብ ትርጁም ክምሰል ሀለ ወደሐ። መስኡል ፈሬዕ ውዛረት ዓፍየት አቅሊም ግብለት በሐር ቀያሕ አሰይድ መሐመድ አንዋር እብ እንክሩ፣ እተ አቅሊም ኩሎም ሰብ ሽርከት አጅህዘት ለሻርኮ እቱ እግል ፈዓልየት ለአትዳላ ስታት ክምሰል ሀለ ዲብ ሸሬሕ፣ እት 206 መርከዝ ፍድኢት 8200 አዋልድ ፍድኢት እግል ልንሰአ ለመዳሊት ታምም ክምሰል ሀለ ሐበራ። መስኡል በርናምጅ ፍድኢት አሰይድ ሑመድ እድሪስ ህዬ፣ እተ አቅሊም እት ዕምር ፍድኢት ሰረጣን ርሕም ምነ ህለያ አዋልድ ለ25 ምእታይት ሌጠ ዲብ መዳርስ ክምሰል ህለያ እት ሸሬሕ፣ ለደዓም ዲብ ድዋራት ረዪም ለትረከበ ተጃርብ አግቡይ ፍድኢት እት ዐውቴ ናይለ ፊራሮ ሴድያይ ክምሰልቱመ አፍሀመ። እት ደንጎባ ኩለን ምዴርያት ለበንቱ ጀዋንብ ፈዳብ ወመታክል እንዴ ጌመመያ፣ እብ መቅሬሕ እግል ልክደመ እተ ለአተቅድረን ወራታት ሀድገያ። ለእግሉ ረክበው አብካት ሰልፈት ዲብ ስን መናበረቶም ተቅዪር ሰኒ ክምሰል አምጸ እግሎም መስኩናም ምሔርበት ሐርብ አቅሊም ዐንሰበ ሸርሐው። ሓምድ አቡበከር ዝያድ ተፋሲል ናይ እሊ ከበር እግል ልቀድም ግናቱ። ለእግሉ ረክበው አብካት ሰልፈት መናበረቶም ወእተይ እቅትሳዶም እግል አትሓያስ እተ ሰርጉሉ ወራታት ሰደይት ዐባይ ክምሰል ገብአት እሎም፣ እት እቅሊም ዐንሰበ ለልትረከቦ ምስኩናም ምሔርበት ሸርሐው። እሎም እብ መጃሜዕ ወብሕተ ሙአሰሳት አፍራም፣ ብትሮል፣ ጠዋሒን፣ ነጃረት ወሕዳደት ዐማር ጀራዲን፣ ደካኪን ወብዕድ እንደ ከስተው መናበረቶም እግል ልሳይሮ ለአንበተው ምሕርበት፣ እትሊ ወክድ እሊ ዴኖም እንደ ደፍዐው ሙአሰሳቶም እት ጠወሮት ክምሰል ልትረከቡ ሐበረው። መስኡል መሕበር ወጠን ምስኩናም ምሕርበት ሐርብ ፈርዕ እቅሊም ዐንሰበ አሰይድ ሽም ወሌ ወልደገርጊስ እግል ኤሪና እት ሀበየ ሐብሬ፣ ስርሐ ወአብካት ሰልፈት እብ ጠለብ ናይለ ምሕርበት ክምሰል ልትሐደድ፣ መሕበር ህዬ ቴለን ናይለ ፊራሮ ወአካን እተ ሕፍዝ እንደ ወዳ ክም ለአትበግሶም ወታብዖም ወደሐ። እተ ሐልፈየ 29 ሰነት እግል 1509 ምስኩናም ምሕርበት ዝያድ 30 ሚልዮን ናቅፋ ሰልፈት ክምሰል ተየበት፣ መብዝሖም ህዬ ለዴኖም ክም ደፍዐውመ ሐበረ። እብ ፍንቱይ ቀድየት አዋልድ አንሳት ምስኩናት ለታብዕ ውሕደት ክምሰል ህሌት ለሸርሐ አሰይድ ሽም ወሌ፣ እምበላ እብ ዓመት እግል ምስኩናም ምሕርበት ለገብእ በርናምጅ ስርሐ መስኡልየት ረፍዕ ዓኢለት እት ወግም ለለአተ መትሐሳር ፍንቱይ ክምሰል ገብእ እለን አፍሀመ። አሰይድ ሽም ወሌ እት ደንጎባ ለኢትነዘመው ምስኩናም ሐርብ መትነፈዐት ናይለ መሕበር ለከስቱ አብካት እግል ልግብኦ እግል ልትነዘሞ ዲብ ለአትፋቅድ፣ እት ፈዓልየቱ ዶር እዳራት አጅህዘት ሕኩመት ወጀብሀት እግል ሊዚድ ፋና። መሕበር ወጠን ምስኩናም ሐርብ ኤሪትርያ ፈርዕ እቅሊም ዐንሰበ 339 አዋልድ አንሳት ለብእቶም 2218 አንፋር ሀለው እግሉ። ሐምደከ ሓምድ አቡበከር። ደረሰ ወሸቃለ ኩልየት ሀንደሰት ወቴክኖሎጂ ክምሰልሁመ ኩልየት ዕሉም ዮም 2 ኖቨምበር ዲብ ምዴርየት ጋለ ነፍሒ እዳራት ደዋይሕ ሕምብርቲ ወአበርዳ እበ ነዘመወ ኬዋ ግራህ ናይ 200 ዓይላት ሹሀዳእ ወዲብ ድፋዕ ለህለው መዋጥኒን አጭደው። ዐሚድ ኩልየት ዕሉም ፕሮፌሰር ገብራይ አስገዶም እግል ኤሪና እተ ለሀበየ ሐብሬ ለኬዋ ዐዋዲ ሰዳይት ሸዐብ ኤረትርያ ለተአደቅብ ክምሰልተ ዲብ ሸርሕ፣ እሊ ውዳይ ስን ዲብ ለትፈናተ መጃላት ብዕድመ ዝያድ እግል ለአተላሌ ትወሳ። ሙዲር እዳረት ወማልየት ኩልየት ሀንደሰት ወቴክኖሎጂ አሰይድ ሀብተአብ ጽጌ ህዬ፣ ለሐድ 2000 ነሐር አዳም ለአሻረከ እተ ኬዋ ዐጪድ፣ እብ መዓወነት ናይለ ኩልያት መትነዛመ ለአትነዘመት ክምሰልተ ዲብ ለአፍህም፣ ሰዳይት ለገብአት እለን ዓይላት እብ እዳራት ደዋሒሀን ለአትሌለያ ክምሰል ዐለያ ወደሐ። መስኡሊን ለእዳራት ደዋይሕ እብ ጀሀቶም፣ ለሰብለ ኬዋ ወድወ እግሎም ለህለው ሰዳይት ዲብ ለሐምዶ፣ እላ ለአትነሰአት ምስዳር ብዕድ እዳራት ደዋይሕመ እግል ልትለዋ ለቦም ተ ሰእየት ሸርሐው። መሽተረከት እተ ሀበው ረአይ፣ ግረ እላመ ዲብ ክእኒ ለመስል ወራታት እግል ልሻርኮ ክምሰልቱ አከደው። እት ሐጋት እብ መዓወነት መክተብ ቃኑን ወንዛም መዲነት ሐጋት ወመርከዝ ፖሊስ ናይለ ምዴርየት እግል መአሰሳት ሃይበት ክዳማት እት ወራታት ቃኑን ወአክላቅያት ለከስስ መሓደረት እት ዮም 28 ኦክቶበር ተሄበት። እተ ምስል ሰብ መአሰሳት ለገብአት ህድግ፣ አሀምየት ዓፍየት ትርድት እት ፍንጌ ሃይበት ሽቅል ወሸቃላ፣ ቃኑንያይ ወራታት፣ ዶር ወመሻረከት ፖሊስ መዕያ፣ ነዳፈት ድዋር፣ ራቀቦት ጀራይም ወአክጣእ ክምሰልሁመ፣ መደረት ናይላ መደተ ለሐልፈት ብዳዐት ወብዕድ እቱ እብ ፋይሕ ክምሰል ትናቀሸ ተአመረ። ቃይድ መርከዝ ፖሊስ ምዴርየት ሐጋት ሰርጌንቴ መሐመድ ኑር መሐመድ ዐሊ እተ ሀበዩ ተውዴሕ፣ ሰብ መአሰሳት ዲብ ዳፍዖት ጀራይም እብ መትሰባል እግል ልክደሞ ወመስኩበት ድዋራቶም እግል ለአድምኖ አትፋቀደ። መስኡል ቃኑን ወንዛም አሰይድ ዜናዊ እስቲፋኖስ ህዬ፣ እግል መአሰሳት ሃይበት ክዳማት እብለ ከስስ መምርሕ ሐዲስ ሐቆ ለቀደመ፣ ሰብ መአሰሳት እት ነዳፈት ወሰፋየት አሽቃሎም እግል ልትሓፈዞ ወቃኑናይ አግቡይ እግል ልተብዖ እት ልትወሴ፣ ዕላቃት ሸዐብ፣ መክተብ ቃኑን ወንዛም ወሃይበት ክዳማት መአሰሳት እግል ሊዚድ ላከ። መሽተርከት እብ እንክሮም ነዳፈት መአሰሳት ወድዋር ደማን እግል ትርከብ፣ እግል ሐጋት ለትየመመት መኪነት ነዳፈት ለትሸቀ እቡ ተየልል እግል ልትባሰር፣ ጀራይም እግል ዳፍዖት ካርብ ለሀላ ናይ ሸዋርዕ ዐዋሚድ እግል ልስነ ለልብል ወብዕድ አራእ እንዴ ቀደመው፣ ደለ ምኖም ለትጠለብ እግል ለአትምሞ ዱሉያም ክምሰል ህለው አከደው። ሓይሳም ወሓይሳት ሐቆለ መዐደይት ህዬ እብ አክባር ካርጅ እግል አቅብለኩም ቱ። እት አክባር ካርጅ፣ ግብለት ኮርያ ወአሜሪካ ዲበ አግዳም አብሑር ግብለት ኮርያ ለወድያሁ ናይ ሕበር መትላማድ ሐርብ ጣኢራት ይአትካረመያሁ ምን ገብእ፣ ረድ ፍዕል ድቁብ ክምሰል ተህይብ እቱ ተሐዝር ለጸንሐት ቅብለት ኮርያ፣ እት ሄለል ኖቨምበር ናይ ባለስቲክ ሚሳይላት ጀርቤታት ክምሰል ወዴት ሸርሐ። ሐቴ ምን ጀርቤታት ምን አግዳም ማያይ ምልክየት ግብለት ኮርያ ሐድ 60 ኪሎ ሜትር ራይም እተ ለሀላ እግል ክልኢተን ድወል ለለአትሓድድ በሐር ሰበት ከሬት፣ ደቅብ ናይለ ክሉቅ ለሀለ ተየልል ለለርአ ክምሰልቱ መተቅብለት ለአፍህሞ። ቅብለት ኮርያ እለ ጀርበ ሐዳሰ ክምሰል ወዴት ትሸርሕ ለህሌት፣ ግብለት ኮርያ ወአሜሪካ አስላሕ ነወዊ እግል ሊጹራ ለቀድረ 240 ጥያረት ሐርብ ለሻርከ እቱ፣ ናይ ሕበር መትላማድ እተ ወድየ ዲበ ለህለየ መደት ቱ። አሜሪካ ወግብለት ኮርያ እተ ሐሳሲት ላተ መንጠቀት ወድያሁ ለህለየ መትላማድ እበ ኦረንክር፣ ቅብለት ኮርያ ትወድዩ ለህሌት ጀርቤታት አስላሕ ደማር ህዬ እበ ብዕድ እንክር፣ መስኩበት ረይም ምፍጋር ጸሓይ አስያ ተእሲር ምነ ዋዲ እቱ ለሀለ አግደ ቅደይ ክምሰልቱ መሐልሊን ስያሰት ሸርሖ። ሜርሐት ቬኔዙዌላ ወኮሎምቢያ ዕላቃት ድወሎም ዲብ መጃላት ዲብሎማስየት ወተጃረት እግል አደቀቦት እብ ሕበር ክምሰል ከድሞ ትፋሀመው። ርኢስ ኮሎምቢያ ጉስታቭ ፔትሮ ወርኢስ ቬኔዙዌላ ኒኮላስ ማድሮ እትላ እትፋቅየት ለበጽሐው፣ እት ዮም 1 ኖቨምበር ዲብ መዲነት ከራካስ እተ ወደወ ህድግ ሙባሽረት ቱ። ክልኢቶም ለሜርሐት እተ ወደወ ህድግ ቀድየት መትባዳል ተጃረት ክልኢተን ድወል፣ ሕፍዘት ድዋር፣ ዳፍዖት ሰሪት ድባዕ አማዞን ወመትነፍዖት አርዛቅ ጠቢዐት እበ ከስስ ክምሰል ናቀሸውመ ተሐበረ። እምበል እሊመ ክልኢቶም ለሜርሐት ቬኔዙዌላ እተ እግል ኮሎምቢያ፣ ፔሩ፣ ኤኳዶር ወቦሊቭያ ለትከምክም ሐረት ተጃረት ድወል አንደስ እግል ተአቅብል እተ ለአተቅድር ንቃጥ እንዴ ረከዘው ክምሰል ሀድገውመ ትሸርሐ። ቬኔዙዌላ እግል ስሉሓም መዓረደት ዐዳ ክትል ክምሰል ተህይብ ኮሎምቢያ ትሸኬ ዲብ ህሌት፣ ኮሎምቢያ ህዬ እግል መዓረደት ቅዋት ስያሰት ሕኩመት እንግላብ እግል ሊደው ለሰተተው መርተዘቀት እግሎም ክትል ክምሰል ተህይብቱ ቬኔዙዌላ ትሸኬ ለጸንሐት። እምበል እሊመ ኮሎምቢያ ጽገዕ ድወል ምውዳቅ ጸሓይ እንዴ ገብአት ዲብ ቬኔዙዌላ ለአቀረረቱ መኔዕ ዲብ እቅትሳድ ናይለ ዱለት መደረት ዐባይ ክምሰል አጅራቱ ለልትሀደግ። አዝመት እቅትሳድ መንጠቀት ዩሮ እተ ሐልፈ ወርሕ ኦክቶበር ዲብ ዝያድ 10 ምእታይት ክምሰል ዜደት ሸርሐ። እላ ቀሎት ዐውል ጣቀት ለሰበበ አዝመት እቅትሳድ፣ እተ ሐልፈ ወርሕ ሰብተምበር 9.9 ምእታይት ክምሰል ዐለት፣ ዲብ ወርሕ ኦክቶበር ህዬ 10.7 ምእታይት ክምሰል በጽሐት ተሐበረ። ለዲብ ሳልሳይ ርቡዕ ሰነት እተ መንጠቀት ትትርኤ ለህሌት ድህርት ዐቦት እቅትሳድ፣ ለክልቅት ህሌት አዝመት እቅትሳድ እግል ትወስክ ክምሰል ቀድር፣ መክተብ ተቃሪር እሕሳእያት እትሓድ አውሮበ ወግም ሃይብ ሀላ። ዐውል ብትሮል እተ ሐልፈ ወርሕ አብሪል ምስላ ደዓም ሕድ ለአትሸቢህ መደት ልትቃረን ዲብ ሀላ፣ ዲብ 4.7 ምእታይት ልትወቀል ዲብ ሀላ፣ እት ነብራ ወብዕድ ህዬ ናይ 13.1 ምእታይት ወሱክ ክምሰል ትሰጀላ ለመክተብ ተቃሪር እብ ተውሳክ ሕቡር ሀላ። እት ድወል ባልስቲክ ለትወቀለ ቅያስ አዝመት እቅትሳድ ክምሰል ሰጀላ ለለሐብር ተቃሪር፣ እት ሊትዌንያ፣ ኢስቶንያ ወላቲቭያ ለዕልብ ዲብ ዝያድ 20 ምእታይት ክምሰል ዜዳ ለአፍህም። እተ እብ እቅትሳድ ሰልፍ ለልትሰመየ ድወልመ፣ ለአዝመት እቅትሳድ ክምሰል ዜደት ለሸርሕ ተቃሪር፣ ናይ ጀርመን 11.6፣ ናይ ፈረንሳ 7.1፣ ናይ ኢጣልያ 12.8 ወናይ ሆላንድ 16.8 ክምሰል ወቀለ ለተቅሪር ለአፍህም። እት መንጠቀት ዩሮ ዲብ ሐልፈው ሰብዕ ወሬሕ ዐውል ጣቀት ወነብረ እብ ዕጹፋት ሰበት ዜዳ ወድቅብት ቀጽበ ሸዐብ ሰበት ሀረሰ፣ ሕኩማት ምስዳር ሻፍገት እግል ልንሰአ ላልትላኬ አሴራር ገብእ ክምሰል ዐላ ለተቃሪር እብ ተውሳክ ለሐብር። ሓይሳም ወሓይሳት መተቅብለትና፣ እግል እለ ሳዐት ለአዳለ አክባር እግል አትምም፣ አርእስ አክባር እግል እድገም እግልኩም። ርኢስ እስያስ አፈወርቂ አስክ ሐዲስ ርኢስ ብራዚል ልእከት አሰናይ ነድአ። ሓክም አቅሊም ግብለት በሐር ቀያሕ ፊራሮ ፍዲት ሰረጣን ርሕም ላለዐውት አግቡይ እቱ ምስል ለከስሶም ጀሃት ሀድጋ። ለረክበወ ሰልፈት መናበረቶም ክምሰል አስኔት እሎም መስኩናም ምሕርበት አቅሊም ዐንሰበ ሸርሐው። ቅብለት ኮርያ ሐዲስ ጀርቤታት ሰዋሪክ ባሊስቲክ ወዴት። ሜርሐት ቬኔዙዌላ ወኮሎምብያ ዕላቃት ድወሎም እግል ለአደቅቦ ትፋሀመው። አዝመት እቅትሳድ መንጠቀት ዩሮ ትትኬለም ክምሰል ህሌት ሸርሐ። ከሓይሳም ወሓይሳት መተቅብለት ተለፍዝዮን ኤረትርያ፣ እግል ዮም ምሴት ዱሉይ ለዐለ አክባር እትለ ተምም፣ ደሐን መየው።